ເອົາ ພີ່ນ້ອງເອີຍ ເຮັດ ໂທ້ ຕິດໂຕ ມືຈະຈັງ ເຮັດເນາະ ກະສັ່ງມາປຸບ ເພິ່ນກະມາລົງມືປັບໂລດ ພີ່ນ້ອງເອີຍ ເພາະວ່າກະເບື້ອງມາແລ້ວເນາະ 16 ແກັດວ່າຊັ້ນ ພີ່ນ້ອງເອີຍ ເບິ່ງຢູ່ຫັ້ນ ເບິ່ງຢູ່ ອອກມາເບິ່ງຢູ່. ຖ້າສົມມຸດວ່າແບບເພິ່ນບໍ່ມີຄ່າຊ່າງນີ້ ເຈົ້າສາມາດເຮັດຕິດເອງໄດ້ຢູ່ບໍ່? ຮະ ສົມມຸດວ່າບໍ່ມີນະ ຊື້ອຸປະກອນມາໃຫ້ ກ້າຊິເຮັດເປັນຢູ່ບໍ່ໃນຈິດໃນໃຈ? ບໍ່ຊົງປານໃດເດ້ເນາະ. ເປັນ ແຕ່ຄັນຕິດປະແບບນີ້. ຢ້ຽມ. ດີແລ້ວເນາະ. ເນາະ ຕັດພາບມາທາງທີ່ທາງຊ່າງເພິ່ນກຳລັງມາຕິດຕັ້ງເນາະ ໃສ່ກະໂຫຼ ບາດທີນີ້ພີ່ນ້ອງເອີຍ ຄວັນກະລຸກກົວຢູ່ເນາະ. ຈັກຊິມີຄົນຈັກຄົນເດ້ຊ່າງມາມື້ນີ້ເນາະ ພີ່ນ້ອງເນາະ. ຊິແບ່ງຄົນລະເຄິ່ງບໍ່ທາງນັ້ນເນາະ. ເຂົ້າວັດເຄິ່ງໜຶ່ງ ຫຼືວ່າກຳມະການເຄິ່ງໜຶ່ງບໍ່ ພີ່ນ້ອງເອີຍເນາະ. ໂອ້ ທາງນັ້ນກະ ເອົາ ພີ່ນ້ອງເອີຍ ເຮັດ ໂທ້ ຕິດໂຕ ມືຈະຈັງ ເຮັດເນາະ ກະສັ່ງມາປຸບ ເພິ່ນກະມາລົງມືປັບໂລດ ພີ່ນ້ອງເອີຍ ເພາະວ່າກະເບື້ອງມາແລ້ວເນາະ 16 ແກັດວ່າຊັ້ນ ພີ່ນ້ອງເອີຍ. ພີ່ ທາງນ້ອງຊາຍເພິ່ນເນາະ ໃສ່ແຕ່ງຕົວເທ່ຂຶ້ນແຕ່ລະມື້ເດີ ນີ້ພີ່ນ້ອງເອີຍ. ທາງນ້ອງສອນນອນປຽກ ໄປໃສລະມາພີ່ ເອີ ປ້ອຢູ່ໃນ ສະບາຍດີປ້າລຸງກ່ອນເນາະ. ສະບາຍດີປ້າລຸງ. ໂອ້ ເຫັນວ່າຫຼໍ່ກໍເຮັດຢາກຫຼົບກ້ອງໄດ້ດຽວນີ້ເນາະ. ໂອ້ຍ ນ້ອງເອີຍ ໂອ້ຍ ຈັກຊິຫຼໍ່ສ່ຳໃດ ຂີ້ຮ້າຍຕື່ມຈັກ. ໂອ້ ເນາະ ກິນເຂົ້າກິນນ້ຳໄດ້ມື້ນີ້ນ້ອງລະ? ກິນແລ້ວ. ກິນກັບອີ່ຫຍັງມື້ນີ້? ກິນກັບຂຽດ. ຂຽດ ປາດໂທ້ ພີ່ນ້ອງ ໜ້າຄືຂຽດ ຍັງກິນຂຽດຢູ່ເນາະ. ເວົ້າຫຍອກນ້ອງເພິ່ນ. ຂຽດຫຍັງ ຂຽດຫຍັງ ຂຽດໄປກ້ານຄືນນີ້ບໍ່? ໂດຍ. ເປັນນີ້ໄດ້ເຮັດອີ່ໄດ້ກິນ? ຕົ້ມ. ຕົ້ມ. ຕົ້ມນີ້ເອົາພໍດີຂຽດມັນຢຽດນີ້ແຊບເດ້ນ້ອງເອີຍ. ຖິ້ມປຸບລົງແລ້ວຂຽດມັນພໍດີຢຽດໜ້ອຍໜຶ່ງນີ້ອອກມາໂລດເນາະ ແຊບ. ລອງເບິ່ງເດີເທື່ອໜ້າເດີ. ໂອ້ຍ ໂອ້ຍ ພີ່ນ້ອງເອີຍເນາະ. ອີຫຍັງມັນຢຽດ? ເອົາແບບວ່າມັນຈຸ້ມລົງໄປ ມັນຖືກນ້ຳຮ້ອນນະ ມັນຢຽດຄິງນິ່ງເລີຍ ອອກມາເລີຍຫັ້ນນະເນາະ. ເພິ່ນເອີ້ນພໍດີຂຽດຢຽດເນາະ. ຢຽດ. ນ້ອງເພິ່ນໄປເຮັດອີ່ຫຼີບໍ່ໄດ້ເດ້ພີ່ນ້ອງເອີຍເນາະ. ໂອ້ ບໍ່ມີໃຜກ້າກິນນຳເຈົ້າໄດ້ຫັ້ນເນາະ. ຈັກໜ້ອຍກາງຄ່ຳມາອອກແສງວາບວາບຢູ່ ໂອ້ ຕາຍໄດ້ຂ້ອຍ ພີ່ນ້ອງ ບໍ່ມາໃກ້ເດ້ເນາະ. ເອົ້າ ນ້ອງ ເອົານ້ຳເອົາໃນໃຫ້ເພິ່ນແດ່ເນາະ. ຊ່າງເພິ່ນມາແຕ່ດົນແລ້ວບໍ່ນີ້? ເອົາ ຊ່າງຢູ່ບ້ານກ່ອນ. ສະບາຍດີເດີຊ່າງເດີ ສະບາຍດີ ສະບາຍດີ. ເອົາ ກິນໂລດ. ເອົາແມ່ ຊ່າງຈັກຄົນກໍຊ່າງເພິ່ນ? ສາມ. ເອົານ້ອງ ເອົານ້ອງ ເອົາອັນໜຶ່ງ ເອົາ. ໂດຍ ຂອບໃຈ ຂອບໃຈ. ເນາະ ໄປເຂົ້າເບິ່ງຢູ່ທາງໃນຜູ້ເພິ່ນຕິດຈັກແຜ່ນແລ້ວຫັ້ນພີ່ນ້ອງເອີຍ. ຍັງໄດ້ແຕ່ເບິ່ງເນາະ ກຳລັງ ແລ້ວຢູ່ບໍ່ອ້າຍມື້ນີ້? ກະວ່າ ມື້ອື່ນພຸ້ນນະ ຢາເດ້ ຍັງຢາກະໂຫຼ. ໂອ້ ມື້ນີ້ກໍຄືຊິໄດ້ຕາມອັນນີ້ແຫຼະເນາະ ຂັ້ນຕອນນີ້ແຫຼະເນາະ. ເບິດປູນນີ້ກໍຄືຊິເກືອບຄ່ຳພຸ້ນແຫຼະເນາະ. ເພື່ອໃຊ້ຄວາມວັດຄວາມທ່ຽງຄວາມຫຍັງແດ່ພີ່ນ້ອງເອີຍ. ຜູ້ທາງຊ່າງ ຊ່າງຫຍັງກໍ ຊ່າງຊຽງເນາະ. ທາງອ້າຍຊຽງເພິ່ນພີ່ນ້ອງ. ສະບາຍດີອ້າຍເດີ. ສະບາຍດີ. ສະບາຍດີພີ່ນ້ອງເອີຍ. ກຳລັງຜູກກຳລັງມັດຢູ່ ເບິ່ງຈ້ອງເບິ່ງຢູ່ເນາະ. ເພິ່ນຊິຕິດກະໂຫຼໃຫ້ ເຮັດແນວໃດກໍໄດ້ ເພິ່ນວ່າບໍ່ໃຫ້ແມບນ້ຳນະພໍເນາະ. ເວລາຝົນຮົ່ວລົງມາແລ້ວບໍ່ໃຫ້ມັນນ້ຳອັ່ງກາງລະພໍເນາະນ້ອງເນາະ. ເພິ່ນຊິເອົາອັນຂອບກ່ອນບໍ່ ແຕ່ເກົ່າເອົາ ແຕ່ເກົ່າເພິ່ນຊິຈົ່ງຂອບໄວ້ເດ້ແຕ່ເກົ່າເນາະ. ແລ້ວແຕ່ຄວາມຖະໜັດຂອງໃຜຂອງມັນພີ່ນ້ອງເອີຍ. ຊ່າງເພິ່ນ ປາດໂທ້ ສີກະເບື້ອງນີ້ສີຂຽວເນາະນ້ອງເນາະ. ເບິ່ງຢູ່ຫັ້ນ ເບິ່ງຢູ່ ອອກມາເບິ່ງຢູ່. ຖ້າສົມມຸດວ່າແບບເພິ່ນບໍ່ມີຄ່າຊ່າງນີ້ ເຈົ້າສາມາດເຮັດຕິດເອງໄດ້ຢູ່ບໍ່? ຮະ ສົມມຸດວ່າບໍ່ມີນະ ຊື້ອຸປະກອນມາໃຫ້ ກະຊິເຮັດເປັນຢູ່ບໍ່ໃນຈິດໃນໃຈ? ບໍ່ຊົງປານໃດເດ້ເນາະ. ເປັນແຕ່ຄັນຕິດປະແບບນີ້ ຢ້ານມັນບໍ່ຖືກກັນ ບໍ່ທ່ຽງ. ໂອ້ຍ ຕິດປະແບບນີ້ໄດ້ ປະຕົວທີບ. ເປີະໄປຊື່ໄດ້ເນາະ. ຄັນເຮັດທ່ຽງແບບນີ້ລະໃຜຊິໄດ້? ບໍ່ຮູ້ແຫຼະ ບໍ່ໄດ້ແລ້ວ. ກໍຕ້ອງຂຶ້ນຢູ່ກັບຊ່າງເນາະ. ອັນນີ້ຊ່າງເພິ່ນຍົກຂຶ້ນມາຈັກເຊັນຊ່າງ? ກະວ່າ 3 ເຊັນ ປະມານ 3 ເນາະ. ເອົາ ເພື່ອປູນແດ່ ເພື່ອກະເບື້ອງແດ່ ຊິຍົກຂຶ້ນມາຈາກອັນພື້ນປະມານ 3 ເຊັນວ່າຊັ້ນພີ່ນ້ອງເອີຍ. ອັນນີ້ຊ່າງເພິ່ນເອົາເປັນແນວໃດຊ່າງ? ເອົາເປັນລາຍວັນ ຫຼືວ່າເໝົາ? ເອົາເປັນເໝົາບໍ່? ເປັນແກັດ ແກັດໜຶ່ງເທົ່າໃດເນາະ ທາງນີ້ເນາະ? ແລກເປັນເງິນບາດບໍ່ ຫຼືວ່າເງິນກີບເນາະ? ແກັດໜຶ່ງປະມານ 70-80 ພັນນີ້ນະ. ໂອ້ ປະມານ 100 ກວ່າບາດເນາະ. ປະມານ 120 ປະມານແກັດໜຶ່ງ 120 ບາດ. 100 ປາຍ. 80 ພັນ ປະມານ 120 ຫຼື 140 ນີ້ແຫຼະພີ່ນ້ອງ. ຊ່າງແລເປັນຜູ້ໄລ່. ໂອ້ ອັນນີ້ເປັນຜູ້ມາຕິດ. ພະແນກອັນຄິດໄລ່ນີ້ແມ່ນຊ່າງແລເພິ່ນເນາະ. ໂທ້ ທາງນີ້ ມື້ນີ້ເພິ່ນໄປທາງໃດລະຊັ້ນນີ້? ສະຫວັນ. ໂອ້ ລົງໄປຕົວເມືອງສະຫວັນພຸ້ນເນາະ. ປະມານມື້ນີ້ເບິດມື້ ແລ້ວກະມື້ອື່ນອີກເບິດມື້ເນາະ. ຄືຊິແລ້ວຢູ່ ມື້ອື່ນເບິດມື້ ເພາະວ່າມື້ວານນີ້ຢຸດແລ້ວວ່າຊ່າງກໍໄດ້ພີ່ນ້ອງເອີຍ ຝົນຕົກ ເໝາະກັບການພັກຜ່ອນວ່າຊັ້ນພີ່ນ້ອງ. ນອນ. ມັນບໍ່ໄຫວເດ້ເນາະ ຝົນຕົກດິນເນາະ ຈັກຊິເຮັດຫຍັງໄດ້. ເອົາ ທາງນີ້ກໍ ນອນ ກິນແລ້ວກໍນອນ. ນອນຟັງສຽງຝົນ ແຕ່ວ່າມື້ນີ້ຢາກພໍດີຮຸບຫູ ແດດກະອອກອັນນັ້ນແດ່ມື້ນີ້ພີ່ນ້ອງເອີຍ ພໍເຫັນແສງແດ່ເນາະ ພໍໃຫ້ດິນຫຍ້າສັງເຄາະແສງໄດ້ແດ່ມື້ນີ້. ສັ່ງປູນສັ່ງຊາຍມາເນາະ ບ່ວງໜຶ່ງ ແມັດກ້ອນໜຶ່ງກັບປູນ ປູນຂຽວ. ເອົາ ລອງເບິ່ງແຜ່ນແລກແຮກມານ ລະວັງແຕ່ນ້ອງເພິ່ນພະລາດນັ້ນແຫຼະບາດນີ້ພີ່ນ້ອງເອີຍເນາະ. ມັນໃສ່ກະໂລລະໝື່ນເດ້ນ້ອງເອີຍ. ໂດຍ ເນາະ. ນອນນີ້ເຢັນເນາະ ບໍ່ຕ້ອງປູກໍໄດ້ສາດພີ່ນ້ອງເອີຍ. ໂອ້ໂທ້ ຍາມຮ້ອນໆນີ້ ແກ້ເສື້ອເປີະລົງໂລດເນາະ. 16 ແກັດ ຫາກຕາມທີ່ບ່າວຈັນເບິ່ງນີ້ຄືຊິເຫຼືອຢູ່ເນາະ ຕາມເບິ່ງດ້ວຍຕານະ ເບິ່ງດ້ວຍຄວາມຊຳນານ ເຄີຍສັ່ງແຕ່ເກົ່າວ່າ 16 ແກັດນີ້ເຫຼືອເນາະ. ກະຊິຢູ່ປະມານ 12 ອັນນີ້ພີ່ນ້ອງ 12 ແກັດ ຕາມທີ່ບ່າວຈັນເຄີຍ ຄືຊົງຊິແມ່ນຫັ້ນນະເນາະ. ແຕ່ວ່າກະເຫຼືອກະດີກວ່າບໍ່ພໍຊິດອກພີ່ນ້ອງ ຊື້ມາໄວ້ເນາະ ໄວ້ເຮັດຢ່າງອື່ນອີກ. ການອັນວ່າປູກະເບື້ອງນີ້ມີຢູ່ສອງຮູບແບບເດ້ເນາະ ເພິ່ນເຮັດແຕ່ເກົ່າເນາະ. ບາງຄົນບາງຊ່າງເພິ່ນເຮັດບໍ່ໄດ້ປະສົມປູນແບບນີ້ໄດ໋ພີ່ນ້ອງເອີຍ ເອົາປະສົມແບບປະສົມແຫ້ງເນາະ ເພິ່ນເອີ້ນເນາະ. ລວດຕາມຫຼັງອີກ. ແມ່ນ ເຮັດແບບວ່າເປັນປູນຜົງ ແລ້ວກໍແບບນັ້ນກໍໄດ້ ແລ້ວແຕ່ຄວາມຖະໜັດເນາະ. ຄືພໍ່ໄປໃສນ້ອງມື້ນີ້? ໂອ້ໂຫ ຢ້ານເຮົາໄປຫຼິ້ນ ໄປຫຼິ້ນເຮືອນໝູ່. ໂດຍ. ຫາກິນເຂົ້າອີກແລ້ວເນາະ. ເພິ່ນຍັງບໍ່ໄດ້ໃສ່ໂຕນີ້ ພີ່ນ້ອງເອີຍ. ຝົນຕົກມື້ວານນີ້ ເກືອບແມ່ນໄດ້ປ່ອຍປາໃຫ້ນ້ອງເພິ່ນຢູ່ຫ້ອງນີ້ເນາະ ເກືອບແມ່ນຊື້ລູກປາມາປ່ອຍໃຫ້ລາວ ເພາະວ່າຝົນກໍແຮງ ແລ້ວກໍມັນຍັງບໍ່ທັນໄດ້ຫຼົບເນາະ. ກະເວົ້າງ່າຍໆ ກະເຮືອນຍັງບໍ່ທັນແລ້ວຫັ້ນແຫຼະ ພີ່ນ້ອງເອີຍ ຍັງບໍ່ທັນແລ້ວ. ເອົາໃຫ້ເພິ່ນຈັບຈອງເບິ່ງກ່ອນ ມັນຊິຄ້ອຍໄປທາງໃດ ໃຫ້ມັນຄ້ອຍມາທາງພີ້ກໍໄດ້ ເວລາເຮົາລ້າງເຮືອນແລ້ວມັນຈັ່ງໄຫຼອອກເນາະ. ມາທາງນີ້ໄໝ? ມາ ປຶບ ທາງເຮືອນນ້ອງນາງນ້ອຍເພິ່ນຢູ່ພຸ້ນ ຮອດພະແນກໃດແລ້ວຊະອ້າຍ? ເຮືອນຫຼັງໃຫຍ່ເພິ່ນ ກໍ່ແລ້ວບໍ່? ວາງວົງກົບຮຽບຮ້ອຍເນາະ. ໂທ້ ໄວເດ້ນີ້ພີ່ນ້ອງເອີຍ. ຖ້າບໍ່ຄາຟ້າຄາຝົນນີ້ເນາະ ຄາດວ່າສິ້ນເດືອນນີ້ກໍເກືອບແລ້ວແລ້ວນີ້ພີ່ນ້ອງເອີຍ. ເພາະວ່າບາງຄອບຄົວບາງເຮືອນນີ້ ເອົາດິນເກົ່າ ຕັກເອົາດິນໂຕທີ່ວ່າມີກໍກ້ວຍມາໃສ່ ແລະ ວັນດີຄືນດີ ໜໍ່ກ້ວຍຜຸຂຶ້ນມາພີ່ນ້ອງເອີຍ. ມີຄືກັນເດ້ ເປັນນັ້ນກໍໄດ້ເນາະ. ເກັ່ງອີ່ຫຼີ ອັນກົກກ້ວຍນີ້ທະລຸຂຶ້ນມາເລີຍ. ແບບຄ້າຍໆ ແບບວ່າຕອນເອົາດິນເຂົ້ານີ້ນະ ຕອນເອົາດິນປັບໃສ່ໜ້າເພິ່ນນີ້ ຊິແມ່ນມັນມີຕໍກ້ວຍຢູ່ນຳ. ໂອ້ ຊາເຫັນເພິ່ນວາງໄວ້ຊີ້ນີ້ ຄືຊົງຊິແລ້ວໄດ໋ມື້ນີ້ເນາະ. ເບິ່ງຕອນນີ້ກໍເທົ່າໃດຈັກໂມງແລ້ວນີ້ພີ່ນ້ອງ? ຫາກໍ 2 ໂມງ. ເອົາຄັກໆ ແນ່ ຫ້ວຍ ປິດຈັອບມື້ນີ້ເລີຍໄປຈັກ ອັນນີ້ຊ່າງອັນສຽງເນາະ ອ້າຍສຽງ. ອັນ ຄຳວ່າມາແຕ່ເຊົ້ານີ້ແລ້ວເນາະ ມື້ນີ້ເນາະ. ອັນນີ້ເພິ່ນມາເກືອບເຄິ່ງມື້ແລ້ວພີ່ນ້ອງ ຖ້າປູນຖ້າຊາຍ. ເຮືອນນ້ອງສອນເພິ່ນຕິດກະໂລເລີຍເດີພີ່ນ້ອງ ຕິດກະເບື້ອງແລ້ວເນາະ. ມາລຸ້ນມາເບິ່ງນຳກັນ ເມື່ອຕິດຮຽບຮ້ອຍ ຊິງົດຊິງາມສ່ຳໃດເນາະ. ກະກຽມກວຍຕາມຂັ້ນຕອນ ຟັງໃຫ້ມັນແດດສັກໜ້ອຍພີ່ນ້ອງເອີຍ. ອີກມື້ອື່ນມື້ຮື ໃຫ້ຊ່າງເພິ່ນຂຶ້ນຫຼັງຄາແລ້ວບາດນີ້ເນາະ ເພາະວ່າມັນຫຼັງຄາຮົ່ວ. ໃຫ້ເພິ່ນປະເມີນວ່າມັນຊິມີຈັກແຜ່ນ ສັງກະສີ ແລ້ວກະຄ່າຊ່າງເນາະ. ເອົາທີລະຂັ້ນຕອນໄປກ່ອນ ເພິ່ນຊິເອົາເທົ່າໃດກະລົມກັນ ຊິໄດ້ຂຶ້ນຫຼັງຄາອີກບາດ ມ້າງໄປນຳ ມຸງໄປນຳເນາະ ມັນຈັ່ງບໍ່ຮົ່ວໃສ່ຫົວ. ມ້າງເບິດແລ້ວ ໂອ້ຍ ລາວບໍ່ມີໝ່ອງນອນແລ້ວພີ່ນ້ອງເອີຍ. ເອົາອັນນີ້ໃຫ້ສຳເລັດກ່ອນ ຈັ່ງຂຶ້ນພະແນກຊັ້ນສູງບາດນີ້. ໂອ້ ໄວເດ້ເພິ່ນເຮັດນະ ປັບປຸບປັບແລ້ວ. ດຽວ ເມື່ອວານນີ້ກໍຊັອດ ໄຟຢູ່ຂ້າງ. ໄຟຊັອດບໍ່? ຝົນຕົກມັນ ເນາະ ມັນຊື້ນເນາະ. ຂຶ້ນໄປເລື້ອຍໆ ລູກສອນໄປທາງ ຮຶບ ປຶບປັບ ໂຕ ຈັບລະດັບຄວາມທ່ຽງໄດ້ ແຕ່ກະແມ່ນໂປະໂລດພີ່ນ້ອງ. ໂຕແຫ້ງໆ ມັນເນາະ. ອັນນີ້ມັນຢາກອັນແຫຼວໂພດເນາະ. ເອົາ ໂອເຄ ພີ່ນ້ອງເອີຍ ໃຫ້ຊ່າງເພິ່ນໃຊ້ສະມາທິກ່ອນເນາະ ມຸງກະບົງກະເບື້ອງ. ຕິດໄປໃຫ້ມັນສຸດຕົວນີ້ເດີ ແກະຕົວນີ້ແລ້ວຊິເອົາຕົວນີ້ມາເລີຍເດີ ເອົາຕົວນີ້ມາແລ້ວເລີຍ ຕໍ່ໄປ. ເພິ່ນບໍ່ໄດ້ເອົາຂຶ້ນຂ້າງນຳບໍ່ເນາະ? ຂຶ້ນຂ້າງນຳກັນເປື້ອນ ທາງເບິ່ງ ຄຳວ່າມັນພໍເຫຼືອຫຼາຍ ຂຶ້ນຂ້າງນຳອີກ. ຊິເຮັດເປັນຄ້າຍໆ ຫຼອກຫຍ້າເນາະ ຄ້າຍໆ ຫຍ້າ ໄປ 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 ລວດລາຍ ເດ້ ຄືກັນຫຼາຍ ໄປທາງດຽວກັນຢູ່ບໍ່ ຫຼືວ່າເພິ່ນຊິມີແຜນແບບອື່ນບໍ່ ຫຼືວ່າຈັ່ງໃດ? ຄືແບບ ຢ້ຽມ. ມັນ ແຕກປົກ. ແກັດໜຶ່ງມີຫົກແຜ່ນເນາະ ມີຫົກແຜ່ນ ຖືວ່າໄດ້ແມັດມົນທົນ. ດີແລ້ວເນາະ. ເອົາແບບເຮົາເຮັດນະ ບໍ່ນັ້ນເດ້ ບໍ່ຍົວະເດ້ ບໍ່ນັ້ນເດ້. ເຮັດເອົາປູນແບບປູນຜົງກ່ອນນັ້ນນະ. ດຽວນັ້ນກໍຄັກຄືກັນ ໜັກສອງຈັງຫວະ. ໂດຍ ກໍຕ້ອງໄດ້ກ້ອຍປູນ ຕ້ອງກ້ອຍປູນລາດເທິງອີກບໍ່? ລາດເທິງອີກ. ໂອ້ ອັນນີ້ແບບນີ້ ໂອ້ ເທິງໃຫຍ່ ຄວາມຖະໜັດ. ທາງຊ່າງເພິ່ນຍັງບໍ່ທັນມີອັນເລເຊີນັ້ນເນາະ ມີແລ້ວບໍ່? ເລເຊີຈັບນັ້ນມີຮຽບຮ້ອຍເນາະ. ຈັບໄດ້ຮັບເພິ່ນຄົບຮຽບຮ້ອຍພີ່ນ້ອງເອີຍ ໂອເຄ ທົນແຮງ ປຶບ ລົງໄປເລີຍ ຍິງເຂົ້າເລີຍ. ນີ້ ໃຊ້ລະບົບເລເຊີຍິງເອົາ ສະດວກສະບາຍກວ່າຄາວແຕ່ກີ້ຫຼາຍເນາະ. ແຕ່ກີ້ຍັງຈັບນ້ຳ ອົມນ້ຳ ເປົ່ານ້ຳກັນອຶກທຶກເດ້ແຕ່ກີ້ພີ່ນ້ອງ. ນີ້ຍັງວ່າຈຶບ ຍິງເອົາເລີຍເນາະ. ໂອ້ ເບິ່ງຄັກ ມັນຄືຊິແລ້ວຢູ່ເດ້ມື້ນີ້ ເບິ່ງແລ້ວພີ່ນ້ອງເອີຍເນາະ. ຄັນບໍ່ໄດ້ຕັດບໍ່ໄດ້ຫຍັງ ຕາມມຸມຕາມແຈນີ້ ເກືອບແລ້ວເດ້ມື້ນີ້ເນາະ. ມັນຊິຊ້າໂຕທີ່ເຮົາຕັດຂອບຕັດຫຍັງພີ້. ເອົາ ສີ່ແຜ່ນ ໃຊ້ເວລາບໍ່ຮອດ 10 ນາທີຊ້ຳພີ່ນ້ອງເອີຍເນາະ. ໄວໆໆ ສີມືຊ່າງນີ້ພີ່ນ້ອງເອີຍເນາະ. ເອົາ ໃຫ້ຊ່າງເພິ່ນເຮັດວຽກເຮັດງານກ່ອນຊະພີ່ນ້ອງ ຈັກໜ່ອຍເພິ່ນກົດດັນເພິ່ນຫຼາຍ ເພິ່ນຊິເຮັດບໍ່ທ່ຽງເນາະ. ສ່ວນຊິສະຫຼັບອັນດອກຫຍ້າມັນຊິບໍ່ຖືກກັນຫັ້ນພີ່ນ້ອງ ໃຫ້ເພິ່ນໃຊ້ສະມາທິກ່ອນແປັບໜຶ່ງເນາະ. ດຽວມາອັບເດດເບິ່ງນຳກັນເມື່ອແລ້ວພີ່ນ້ອງ ຊິສວຍຊິງາມສ່ຳໃດເນາະ. ກະສຳລັບຄລິບນີ້ທາງບ່າວຈັນກະຂໍໂຕລ່ຳລາແລ້ວພີ່ນ້ອງເອີຍ. ເຈີກັນອີກຄລິບໜ້າແລ້ວກັນເນາະ. ຄລິບນີ້ສະບາຍດີເດີ ນ້ອງສອນນອນປຽກພີ່ນ້ອງເອີຍເນາະ. ສະບາຍດີເນາະ ນ້ອງເນາະ ສະບາຍດີ ສະບາຍດີ. ໄຄແນ່ຢູ່ມື້ນີ້ເນາະ ພໍໄດ້ ຖ້າໄປເກັບເອົາເດີແບ້ຕຳ. ແບ້ບ່າວບຸນບໍ່? ວ່າແລ້ວ ບ່າວບຸນກະເຈີມເລີຍເດ້ພີ່ນ້ອງເອີຍເນາະ ກຶກປຶກຢູ່. ໂອ້ຍ ນອນກະບໍ່ຫຼັບ ມືປາຍໜ້າຜາກສາມຄືນແລ້ວລາວວ່າເນາະ. ຕາຈົນດຳເນາະ. ຄຸມຕາຈົນດຳ ນອນນີ້ເດີພີ່ນ້ອງເອີຍ. ຄິດຫຼາຍໄດ໋ ຄິດຫຼາຍໆ. ແລ້ວ